ኦሪት ዘልደት ምዕራፍ 33። ወአንሥአ ያዕቆብ አዕይንቲሁ ወርእየ ወናሁ ኤሳው እኁሁ መጽአ ወ400 ዕደው ምስሌሁ። ወነፈቆሙ ያዕቆብ ለደቂቁ ኀበ ልያ ወኀበ ራሔል ወኀበ ክልኤሆን ዕቁባቲሁ ወረሰዮን ለዕቁባቲሁ ምስለ ደቂቆን ቅድመ ወለልያ ወለደቂቃ ድኅሬሆን ወለራሔልሰ ወለዮሴፍ ድኅሬሃ። ወውእቱሰ ሖረ ቅድሜሆሙ ወሰገደ ውስተ ምድር ስብዐ እስከ ይበጽሕ ኀበ እኁሁ ኤሳው። ወአቅደመ ረዊጸ ኤሳው ወተቀበሎ ወሐቀፎ ክሳዶ ወሰዐሞ ወበከዩ ክልኤሆሙ ኅቡረ። ወሶበ ነጸረ ኤሳው ወርእዮን ለአንስት ወለደቂቆን ይቤሎ ምንትከ እሉ? ወይቤሎ ያዕቆብ ደቂቅየ እሙንቱ ዘመሐሮ እግዚአብሔር ለገብርከ። ወመጽአ ዕቁባቲሁ ወደቂቆን ምስሌሆን ወሰገዳ። ወመጽአት ልያ ወደቂቃ ወሰገዱ ሎቱ። ወእምዝ መጽአት ራሔል ወሰገደት። ወይቤሎ ኤሳው ለያዕቆብ ምንትከ ውእቱ ዝንቱ ኵሉ ተዓይን ዘረከብኩ? ወይቤሎ ያዕቆብ ለኤሳው ዘገበርኩ ለከ እግዚኦ ከመ እርከብ ሞገሰ በቅድሜከ። ወይቤሎ ኤሳው ብየ እንስሳ ብዙኅ እኁየ ወይኩንከ ለከ ዘዚአከ። ወይቤሎ ያዕቆብ አኮ ከመዝ ለእመ ረከብኩ ሞገሰ በቅድሜከ ተመጠው አምኃየ እምእዴየ እስመ በእንተ ዝንቱ እሬኢ ገጸከ ከመ ዘይሬኢ ገጸ እግዚአብሔር። ወእመሰ ታፈቅረኒ ንሣእ አምኃየ ዘአምጻእኩ ለከ እስመ መሐረኒ እግዚአብሔር ወብየ ኵሉ። ወአገበሮ ወነሥአ። ወይቤሎ ኤሳው ተንሥእ ንሑር እንተ መንጸር። ወይቤሎ ያዕቆብ ለሊከ ተአምር እግዚእየ ከመ ድኩማን ደቂቅ ወአልህምት ወአባግዕ ወእጐላትኒ የሐርሳ ላዕሌየ። ወለእመሰ መረድነ ላዕሌሆሙ አሐተ ዕለተ ወእመ አኮ ሰኑየ ይመውቱ ኵሉ እንስሳነ። ሑር አንተሰ እግዚእየ ቅድመ ገብርከ ወንሕነሰ በከመ ንክል ነሐውር ወንውዕልሂ ውስተ ፍኖት እንዘ ነሐውር። ወሶበሂ ነሐውር በእግረ ደቂቅ ነሐውር እስከ ንበጽሕ ኀበ እግዚእነ ውስተ ሴይር። ወይቤሎ ኤሳው እኅድግኑ ለከ እምዝንቱ ሕዝብ ዘምስሌየ? ወይቤሎ ያዕቆብ ለምንትኑ ዝንቱ የአክለኒ ዘምስሌየ ወዘረከብኩ ሞገሰ በቅድሜከ እግዚኦ። ወገብአ ኤሳው ፍኖቶ በይእቲ ዕለት ውስተ ሴይር። ወያዕቆብሰ ኀደረ ውስተ ተዓይን ወገብረ ሎቱ ሐጹረ በህየ ሎቱኒ ወለእንስሳሁኒ። ወበእንተዝ ሰመዮ ለውእቱ ብሔር ማኅደር። ወበጽሐ ያዕቆብ ውስተ ሴሎም ውስተ ሀገረ ሰቂሞን እንተ ሀለወት ውስተ ምድረ ከነአን እምድኅረ መጽአ እምአፍላግ ዘሶርያ። ወበጽሐ አንጻረ ሀገር ወተሣየጠ ደወለ ገራህት ወተከለ ህየ ማኅደረ። ወገራህትሰ እንተ ተሣየጠ እምኤሞር አቡሁ ለሴኬም በ100 አባግዕ። ወአቀመ በህየ ምሥዋዐ ወጸውዖ ለአምላከ እስራኤል።